ܫܠܡܐ ܥܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܩܢܬܘܟܘܢ ܒܪܝܟܬܐ، ܚܕܝܐ ܝܘܚ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ. ܐܕܝܘܡ ܐܠܗܐ ܡܢܬܐ ܡܫܪܚ ܓܘ course ܬܪܝ، ܣܕܪܐ ܫܒܝܥܝܐ ܒܫܩܠܚ ܬܫܥܝܬܐ. Course ܬܪܝ ܝܠܗ ܬܫܥܝܬܐ. ܐܚܢܢ course ܩܕܡܝܐ ܫܩܠܢ ܓܘܓܪܦܝܐ ܘܬܪܒܝܬܐ ܐܬܪܝܬܐ. طبعا ܬܫܥܝܬܐ، ܐܚܢܢ ܬܫܥܝܬܐ ܕܡܨܚ ܐܡܪܚ منهج ܕܝܢ ܩܐ ܕܐܝ ܫܢܬܐ ܡܫܪܘܝܐ ܬܫܥܝܬܐ ܥܬܝܩܬܐ، ܙܒܢ̈ܐ ܩܕܡ ܬܫܥܝܬܐ، ܙܒܢ̈ܐ ܬܫܥܝܬܢܝ̈ܐ. ܗܝܓܗ ܒܐܬܚ ܠܣܪܛܐ ܣܣܝܐ، ܣܪܛܐ ܗܝܠܘܓܪܦܝܐ، ܘܡܫܪܚ ܠܗ ܚܪܬܐ ܡܨܚ ܐܡܪܚ ܫܘܡܝܪ̈ܝܐ ܫܟܝܢ̈ܐ ܕܝܢܐ ܫܟܝܢ̈ܐ ܓܘ عراق، ܘܡܨܚ ܐܡܪܚ ܫܘܡܝܪ̈ܝܐ ܒܝܬܘܝܬ̈ܐ ܕܝܗܢ ܘܙܝܪܘܝܬ̈ܐ ܕܝܗܢ ܘܦܘܠܚܢܐ ܘܫܘܚܠܠܐ، ܟܠ ܐܢܝ ܦܝܫܝ ܕܪܝܫܐ. وبعدين ܒܐܬܚ ܠܐܡܘ̈ܬܐ ܘܥܡܐ ܕܝܢܐ ܫܟܝܢ̈ܐ ܟܘܪܕܣܬܢ ܛܘܪ̈ܢܐ ܕܙܓܪܘܣ، ܘܐܘܦ ܐܢܝ ܫܡܢ̈ܐ ܒܐܡܪܚ ܠܗ ܘܦܘܠܚܢܐ ܘܫܘܚܠܠܐ ܘܙܝܪܘܝܬ̈ܐ ܟܠܝܗܝ ܦܝܫܝ ܡܘܕܟܪܐ. ܘܚܪܬܐ ܗܝܓܗ ܒܫܩܠܚ ܐܠܗܐ ܡܢܬܐ ܓܦܦ̈ܐ ܕܐܝܬܠܢ ܠܐܟܐ ܡܨܚ ܐܡܪܚ ܡܢܕܝܢ̈ܐ ܥܬܝܩ̈ܐ، ܝܥܢܝ ܒܝܬ ܥܬܝܩܐ ܕܐܝܬܢ ܓܘ ܟܘܪܕܣܬܢ ܓܘ ܓܪܒܝܐ ܕعراق، ܐܘܦ ܐܢܝ ܦܝܫܝ ܡܘܕܟܪܐ. ܘܒܫܩܠܚ ܡܕܝܢܝܘܬܐ ܕܐܝܪܢ ܡܢ ܒܝܬܘܝܬ̈ܐ، ܫܫܠܝܬ̈ܐ ܒܝܬܘܝܬ̈ܐ ܕܝܢܐ ܫܟܝܢ̈ܐ ܓܘ ܐܝܪܢ، ܘܐܠܗܐ ܡܢܬܐ ܠܡܛܚ ܚܪܬܐ ܠܡܨܪ̈ܝܐ ܦܪܥܘܢܝ̈ܐ، ܐܘܦ ܐܢܝ ܦܝܫܝ ܕܪܝܫܐ ܕܪܫܐ ܕܝܢ ܩܐ ܐܕܝܘܡ. طبعا ܐܚܢܢ ܒܫܩܠܚ ܩܡ ܟܠ ܡܢܕܝ ܐܝܬܠܢ ܦܣܘܩܐ ܩܕܡܝܐ. ܦܣܘܩܐ ܩܕܡܝܐ. ܦܣܘܩܐ ܩܕܡܝܐ. ܒܫܩܠܚ ܒܝܕܝ تعريف ܬܫܥܝܬܐ. ܘܒܐܪܚ ܐܡܪܚ مصادر التاريخ، ܡܐ ܡܢܕܝ ܝܢܐ مصادر التاريخ، ܟܠܝܗܝ ܐܢܝ ܝܠܗ ܐܢܢܩܝܐ ܕܝܕܥܚ ܠܗ. ܩܡ ܟܠ ܡܢܕܝ ܬܫܥܝܬܐ ܝܠܗ ܗܘ ܝܘܠܦܢ. ܣܒܒ ܩܡܘ ܐܡܪܚ ܬܫܥܝܬܐ ܝܘܠܦܢ ܝܠܗ؟ لأن ܡܨܚ ܐܡܪܚ مادام ܓܘ ܬܫܥܝܬܐ ܐܝܬ منهج البحث التاريخي، ܡܨܚ ܐܡܪܚ ܒܨܝܬܐ، ܫܒܝܠܐ ܕܒܨܝܬܐ ܬܫܥܝܬܢܝܬܐ ܝܘܠܦܢܝܬܐ، ܐܝܢܐ ܦܐܫ ܚܘܓܒܢܐ ܝܘܠܦܢ. ܕܘܙ ܠܐ ܝܠܗ ܡܚ ܝܘܠܦܢ فيزياء ܘكيمياء ܘܝܘܠܦܢ̈ܐ ܐܚܪ̈ܢܐ ܘܫܪܟܐ، ܐܠܐ ܡܨܚ ܡܫܟܚ ܓܘ ܕܝܗ ܐܝܐ ܒܨܝܬܐ ܝܘܠܦܢܝܬܐ، ܦܦܐܫ ܝܕܝܥܐ ܒܝܘܠܦܢ، ܝܥܢܝ ܐܝܐ ܒܫܪܝܪܘܬܐ ܐܡܪܢ ܩܐܠܘܟܘܢ. ܐܝܬ منهج ܓܘ ܕܝܗ، ܡܬܬ ܚܫܒܝܬ̈ܐ، فرضيات، ܚܪܬܐ ܒܐܬܐ ܬܫܪܪܬ، ܝܥܢܝ صحة تحقيق الفرضية، ܐܢܝ ܟܠ ܡܢܕܝ ܦܝܫܝ ܕܪܝܫܐ ܓܘܝܗܝ. إذن بمعنى ܐܝܬ خطوات، ܦܣܘܥܝܬ̈ܐ ܓܘܓܚ ܐܠܝܗܝ ܩܕ ܡܨܚ ܡܛܚ ܠܡܘܕܥܢܝܬ̈ܐ ܬܫܥܝܬܢܝ̈ܐ، حقائق تاريخية ܡܨܚ ܡܛܚ ܐܠܝܗܝ، ܘܐܢܝ ܡܨܚ ܐܡܪܚ ܡܘܕܥܢܝܬ̈ܐ ܕܠܐ ܡܨܚ ܐܡܪܚ ܓܘ ܕܐܘܐ ܒܨܝܬܐ ܕܝܘܠܦܢܐ، ܝܥܢܝ منهج العلمي ܐܘ منهج البحث، ܒܨܝܬܐ ܕܫܒܝܠܐ ܝܘܠܦܢܝܐ، ܠܐ ܡܨܚ ܡܛܚ ܐܚܢܝ ܡܘܕܥܢܝܬ̈ܐ ܓܘ ܬܫܥܝܬܐ. ܬܫܥܝܬܐ ܠܐ ܝܠܗ ܡܚ ܚܕ ܐܢܫܐ ܩܪܐ ܚܕ قصة، ܚܕ رواية، ܚܕ مسرحية، ܠܐ، ܠܐ ܝܠܗ ܗܕܟ. ܗܠܒܬ ܐܬܝ ܒܬ ܡܛܬ ܡܘܕܥܢܝܬ̈ܐ ܬܫܥܝܬܢܝ̈ܐ، حقائق تاريخية، satisfaction historical. إذن لازم ܓܘܓܚ ܠܢ ܠܐܘ منهج البحث العلمي، ܡܨܚ ܒܨܝܬܐ ܩܕ ܡܨܚ ܡܛܚ ܠܐܢܝ حقائق. إذن ܡܨܚ ܡܥܒܪܚ ܠܗ ܬܫܥܝܬܐ ܓܘ ܓܓܠܐ ܕܝܘܠܦܢ، ܠܐ ܝܠܗ ܝܘܠܦܢ ܟܝܢܝܐ ܡܚ ܕܝܠܗ فيزياء ܘكيمياء ܘܝܘܠܦܢ ܚܝ̈ܐ، ܠܐ، ܝܠܗ ܝܘܠܦܢ ܒܪܢܫܝܐ ܝܠܗ، من العلوم الإنسانية، ܠܐܘܢ وجغرافيا ܘܝܘܠܦܢ̈ܐ ܐܚܪ̈ܢܐ ܘܫܪܟܐ. ܐܚܢܢ ܐܝܓܗ ܕܡܛܚ ܚܕ، ܡܨܚ ܐܡܪܚ حقيقة تاريخية، ܬܫܪܪܬܐ ܬܫܥܝܬܢܝܬܐ، ܠܐ ܝܠܗ مجرد ܚܕ ܒܐܬܐ ܟܬܒܠܝ ܚܕ ܡܢܕܝ، ܝܬܒ ܓܘ ܚܕ ܐܘܬܚ ܡܚܐ ܠܝ ܐܝܟ ܡܣ ܒܐܣܕܣ ܘܡܦܠܛ ܚܕ نظرية، ܠܐ، ܠܝܬ ܚܕ ܡܢܕܝ. تاريخ لازم ܗܘܐ حقائق، ܚܕ ܡܢܕܝ subjective ܝܠܗ، موضوعي، ܓܘ ܕܪܫܬܐ ܕܡܠܘܐܐ ܕܬܫܥܝܬܐ. ܡܐܟܐ ܝܠܗ ܐܬܝܐ ܐܢܢܩܝܘܬܐ ܕܕܪܫܬܐ ܕܬܫܥܝܬܐ؟ ܨܦܝܝ. إذن ܡܨܚ ܐܡܪܚ ܝܘܠܦܢ، ܬܫܥܝܬܐ ܝܠܗ ܗܘ ܝܘܠܦܢ ܟܐ ܕܪܫ ܡܙܠܐ ܘܦܘܠܚܢܐ ܘܫܘܚܠܠܐ ܕܝܢܐ ܗܘܝܐ ܒܕܥܒܪ، ܩܕ ܡܨܚ ܦܪܡܚ، ܡܨܚ ܡܢܕܝ ܕܝܕܥܚ ܠܗ، ܡܢܕܝ ܕܝܠܗ ܒܕܥܒܪ ܥܒܝܪܐ، ماضي، ܡܢܕܝ ܕܝܠܗ ܦܝܫܐ، ܡܨܚ ܦܪܡܚ ܩܕ ܦܗܡܚ، ܦܪܡܚ قائم ܕܝܢ، حاضر ܕܝܢ، ܘܡܘ ܥܒܕܚ ܣܘܪܛܢ ܩܐ ܕܥܬܝܕ. إذن ܒܐܝ حالة ܡܨܚ ܐܡܪܚ ܬܫܥܝܬܐ ܫܩܠܐ ܬܠܬܐ ܒܘܥܕ̈ܐ. ܒܘܥܕܐ ܬܫܥܝܬܐ، ܬܫܥܝܬܐ ܫܩܠܐ ܒܘܥܕܐ ܕܥܒܪ ܘقائم ܘܡܘܚܝܢܐ ܘܕܥܬܝܕ. ܕܥܬܝܕ، ܕܥܬܝܕ. ܐܢܝ ܟܠܝܗܝ، ܐܢܝ ܬܠܬܐ أبعاد، ܡܨܚ ܐܡܪܚ ܚܕ ܕܥܒܪ، ܫܩܠܐ ܕܥܒܪ ܒܚܠܬܐ ܒܘܥܕܐ ܕܥܒܪ، ܐܝܐ ܚܕ، ܫܝܦܚ ܠܗ ܚܕ، ܘقائم ܬܪܝ، ܘܬܠܬܐ ܕܥܬܝܕ. ܐܢܢܩܝܬܐ ܝܠܗ ܐܢܝ ܡܢܕܝܢ̈ܐ ܦܝܫܐ، إذن ܡܨܚ ܐܡܪܚ ܚܕܐ ܓܗܐ ܐܚܪܬܐ، ܬܢܚ ܠܗ ܬܫܥܝܬܐ ܝܠܗ ܗܘ ܝܘܠܦܢ، ܝܠܗ ܗܘ ܡܢܕܝ، ܗܘ ܒܨܝܬܐ، ܕܐܟܝ ܕܚܫܒܬ ܠܗ ܚܫܒܬ، ܕܟܐ ܕܪܫ ܡܢܕܝ ܕܝܠܗ ܥܒܝܪܐ ܒܕܥܒܪ، ܡܢ ܫܘܚܠܠܐ، ܦܘܠܚܢܐ، ܩܪܒܐ، ܡܝܙܠܬܐ ܕܒܪܢܫܘܬܐ ܟܠܝܗܝ، ܩܕ ܡܨܚ ܒܝܕܥܝܐ ܡܘ، ܩܕ ܝܕܥܚ ܩܐ ܡܢܕܝܢ̈ܐ. ܐܝܬ ܪܒܐ ܡܢܕܝܢ̈ܐ ܗܘܝܐ ܝܢܐ ܒܕܥܒܪ ܘܐܢܐ ܦܝܫܐ ܒܩܐ ܡܢܕܝܢ̈ܐ. حقيقة ܝܐ طلاب. مثلا ܩܪ̈ܘܐ. ܩܪ̈ܘܐ ܝܢܐ ܒܕܥܒܪ. ܐܦ ܐܕܝܘܡ ܒܙܒܢܐ ܚܕܬܐ ܗܘܝܐ ܩܪ̈ܘܐ. ܝܥܢܝ ܠܐ ܝܠܗ ܚܕ ܡܢܕܝ ܪܚܩܐ. ܡܢ ܐܝܐ ܝܠܗ حركة، ܝܥܢܝ ܡܨܚ ܐܡܪܚ ܡܙܠܬܐ ܕܒܪܢܫܘܬܐ ܗܕܟܐ ܝܠܗ ܗܘܝܐ. ܡܨܚ ܐܡܪܚ مثلا ܚܣܪܐ ܩܢܘܡܝܐ. ܗܘܝܐ ܝܢܐ ܒܕܥܒܪ. ܐܦ ܕܗܢܐ ܗܘܝܐ. ܘܗܝ حقيقة ܝܠܗ. مثلا ܐܡܪܚ، ܡܨܚ ܐܡܪܚ هجرات بشرية، ܡܙܠܝܬ̈ܐ، ܓܠܘܬܐ، هجرة، نزوح. ܗܘܝܐ ܝܢܐ ܒܕܥܒܪ، ܐܦ ܐܕܝܘܡ ܝܠܗ ܗܘܝܐ. ܩܕ ܐܝܕܢ ܡܢܕܝ ܡܨܚ ܩܪܚ ܠܗ ܒܕܥܒܪ، ܦܪܡܚ ܠܗ ܐܕܝܘܡ، ܗܠܒܬ، ܩܕ ܡܨܚ ܡܚܟܡܚ بحركة، ܡܨܚ ܐܡܪܚ ܝܕܥܚ ܐܢܐ ܡܢܕܝܢ̈ܐ ܕܝܢܐ ܒܪܝܐ ܐܕܝܘܡ، ܐܝܬ ܠܗ ܘܪܝܕܐ، ܐܝܬ ܠܗ، ܡܨܚ ܐܡܪܚ، جذور ܐܡܪܚ ܓܘ ܕܥܒܪ، ܗܐ، ܗܠܒܬ ܐܘܐ ܚܕ ܡܢܕܝ ܫܪܪܐ. ܘܡܘ ܐܚܢܢ ܥܒܕܚ ܣܘܪܛܐ ܩܐ ܕܥܬܝܕ. ܝܥܢܝ تخطيط للمستقبل. ܩܕ إنه ܒܪܢܫܐ ܙܠܐ ܡܢܕܝܢ̈ܐ ܥܒܕܐ ܝܠܗ، ܦܝܫܐ ܝܢܐ ܒܕܥܒܪ. ܐܕܝܘܡ ܩܐ ܡܢܕܝ ܒܪܝܐ ܝܢܐ ܡܢ ܕܐܢܝ ܓܕܫ̈ܐ ܘܫܘܚܠܠ̈ܐ ܘܡܨܚ ܐܡܪܚ ܩܪ̈ܘܐ ܘܦܘܠܚܢ̈ܐ ܘܡܙܠܝܬ̈ܐ ܕܒܪܢܫܘܬܐ ܘܓܠܘܬܐ ܕܝܗ ܘܪܚܫܬܐ ܕܝܗ ܘܪܚܫܬܐ ܕܝܗ ܡܐܟܐ ܘܐܬܝܬܐ ܬܡܐ. ܐܢܐ ܡܢܕܝܢ̈ܐ ܟܠܗ ܩܕ ܡܨܚ ܦܗܡܚ ܠܗ حاضر ܕܝܢ، ܩܐ ܡܢܕܝܢ̈ܐ، ܩܕ ܥܒܕܚ، ܡܨܚ ܐܡܪܚ ܡܙܠܐ ܣܘܪܛܐ ܩܐ ܕܥܬܝܕ. ܝܥܢܝ ܩܕ ܝܕܥܚ إنه ܐܢܐ ܡܢܕܝܢ̈ܐ ܡܟܪܘܪܐ ܝܢܐ، إذن ܐܚܢܢ نخطط، ܥܒܕܚ ܚܕ تخطيط، ܚܕ ܣܘܪܛܐ، إنه ܒܪܢܫܘܬܐ ܟܡܐ ܕܡܨܝܐ إنه تتجنب ܢܦܠܐ ܓܘ ܚܕܟܡܐ أخطاء ܗܘܝܐ ܝܢܐ ܒܕܥܒܪ، ܬܢܝܐ ܝܢܐ ܒܩܕܡ، ܩܕ ܩܐ ܣܘܪܛܐ، ܝܥܢܝ ܩܐ ܕܥܬܝܕ ܥܒܕ ܣܘܪܛܐ ܕܝܗ، ܘܠܐ ܫܒܩ ܐܢܐ ܡܢܕܝܢ̈ܐ ܐܚܪ̈ܢܐ ܚܕܐ ܓܗܐ ܐܚܪܬܐ ܦܝܫܝ ܬܢܝܐ. حقيقة ܐܝܐ ܝܠܗ مفهوم ܕܬܫܥܝܬܐ، تاريخ أو الهيستوري. ܐܝܟ ܕܐܡܝܪܝ ܩܐܠܘܟ ܒܕܐܘܐ تعريف، طبعا موجود ܦܐܬܐ 83، ܡܫܪ ܡܢ ܦܐܬܐ 83. ܐܢܐ ܬܪܝ ܓܪ̈ܓܐ ܩܕܡܝ̈ܐ ܝܠܗ ܡܕܟܘܪܐ ܩܐܠܘܟ تعريف ܬܫܥܝܬܐ. ܨܦܝܝ. ܐܝܬܠܢ ܚܕ ملاحظة ܐܚܪܬܐ ܒܬܫܥܝܬܐ. طبعا ܬܫܥܝܬܐ ܐܚܢܢ ܟܕ ܩܪܚ ܠܗ ܓܪܓ ܗܘܝܬ ܠܗ مصادر. ܝܥܢܝ ܠܝܬ دراسة تاريخ بدون مصادر. ܐܢܬ ܡܨܬ ܐܡܪܬ مثلا ܬܫܥܝܬܐ ܕܚܕ ܐܘܚܕܢܐ، ܚܕ ܥܡܐ، ܚܕ شعب، ܚܕ ܐܘܡܬܐ، ܡܨܚ ܐܡܪܚ، ܝܢ ܚܕ ܡܢܕܝ ܗܘܝܐ ܝܠܗ، ܚܕ ܡܠܟܐ ܦܠܝܚܐ ܝܠܗ ܦܘܠܚܢܐ، ܩܝܡܐ ܝܠܗ ܒܚܕܟܡܐ ܫܘܚܠܠ̈ܐ. ܐܢ ܠܝܬ ܠܘܟ مصادر ܩܡ ܐܝܕܐ، ܐܢܬ ܠܐ ܡܨܬ ܩܪܬ ܬܫܥܝܬܐ ܘܠܐ ܡܨܬ ܦܪܡܬ ܠܗ. ܓܪܓ ܗܘܝܬ ܠܘܟ مصادر. ܐܢܐ ܕܐܟܝ ܒܝܕܥܢ مثلا ܩܐ ܛܘܦܣܐ ܝܗܘܐ مثلا ملوك الآشوريين، ملوك البابليين، فراعنة، رومان، ܕܐܟܝ ܝܗܘܐ مثلا، ܝܗܘܐ ܡܘܦܠܚܐ ܙܝܢܐ ܕܝܢ، ܡܘܕ أشكال ܙܝܢܐ ܡܘܦܠܚܐ، أسلحة. ܓܪܓ ܗܘܝܬ ܠܘܟ مصدر. مصدر موثق إنه ܝܐܡܪܬ ܝܐܒܐ ܐܢܐ ܝܗܘܐ ܒܬ̈ܐ، ܗܝܟܠ̈ܐ، ܩܨܪ̈ܐ، ܡܨܚ ܐܡܪܚ دليل ܐܢܐ ܟܐܦ̈ܐ ܐܢܐ ܕܝܗܘܐ ܡܘܦܠܚܐ ܠܗ ܒܙܒܢܐ ܕآشوريين، ܒܙܒܢܐ ܕفراعنة ܓܘ مصر، ܒܙܒܢܐ ܕܪ̈ܗܘܡܝܐ، ܒܙܒܢܐ ܕܨܝܢܝ̈ܐ، فرس، وهكذا. ܐܟܐ ܐܡܘܬ̈ܐ ܕܗܢܕܘ ܐܘܪܘܦܢܝ̈ܐ ܓܘ زاغروس، ܩܐ ܛܘܦܣܐ. ܐܢܐ ܝܥܢܝ مصادر ܝܢܐ. ܨܦܝܝ، عملات المعدنية، ܚܕ ܐܚܪܢܐ، عملة معدنية، ܐܢܬ ܕܐܟܝ ܒܝܕܥܬ ܡܨܚ ܐܡܪܚ ܓܘ ܚܕ ܙܒܢܐ، ܙܒܢܐ أموية، ܙܒܢܐ عباسية، ܝܢ ܡܘܦܠܚܐ ܗܕܟܐ عملة معدنية، ܝܢ ܙܒܢܐ ܕܪ̈ܗܘܡܝܐ. ܕܐܟܝ ܝܢܐ ܡܘܦܠܚܐ عملة معدنية، ܩܕ ܝܕܥܬ ܝܗܘܐ مثلا ܐܝܬ ܗܘܐ ܚܕ ܐܣܟܝܡܐ ܐܠܗ ܕܝܗ، ܐܝܬ ܗܘܐ ܚܕ ܬܫܥܝܬܐ، ܚܕ رمز ܐܠܗ ܕܝܗ، ܝܥܢܝ غير أكيد ܠܘܟ مصدر. ܐܡܪܬ والله، ܩܐ ܛܘܦܣܐ ܬܚܪܘܬܐ ܕܡܪܢ ܡܫܝܚܐ ܟܬܒ ܠܗ ܐܡܪܐ ܩܐܠ ܕܝܗ ܩܡ ܚܙܐ ܠܗ شكل ܕܩܝܣܪ، ܐܘ ܐܝܬ شكل ܕܩܝܣܪ ܐܠܗ ܕܝܗ، ܐܡܪܐ ܡܡܢܝ ܝܠܗ، ܐܘ ܐܡܪܐ شكل ܕܩܝܣܪ، ܐܡܪܐ ܗܠ ܕܩܝܣܪ، ܕܩܝܣܪ، ܕܐܠܗܐ ܩܐ. ܝܥܢܝ ܩܐ ܛܘܦܣܐ ܐܡܪ ܠܘܟ. إذن ܐܚܢܢ ܡܒܘܥܐ مصادر التاريخ لازم ܥܒܕܚ استدلال ܐܠܗ ܕܝܗ ܒܚܕܟܡܐ ܡܨܚ ܐܡܪܚ، ܝܥܢܝ ܐܘ ܡܘܕܥܢܝܬ̈ܐ ܬܫܥܝܬܝܬ̈ܐ، satisfaction ܒܬܫܥܝܬܐ، بالتاريخ، ܓܪܓ ܝܕܥܚ ܐܠܗ ܕܝܗ حقائق، مصادر. ܐܢܬ ܕܠܐ ܕܐܢܐ مصادر، ܠܐ ܡܨܬ ܗܝܟ ܓܗܐ ܦܪܡܚ ܠܗ ܬܫܥܝܬܐ. ܝܥܢܝ ܡܘܚܠܐ ܠܗ ܚܕ ܡܢܕܝ خيال، ܨܠܡܢܬܐ ܝܠܗ، ܒܐܬܝ ܕܪܫܬ، ܚܫܒܝܬ̈ܐ ܘفرضيات، ܠܐ، ܠܐ ܚܕ ܡܢܕܝ. ܓܪܓ ܗܘܐ ܬܡܐ ܐܡܪܝ ܩܐܠܘܟ مصادر ܩܕ ܐܚܢܢ ܒܝܕܥܝܐ ܒܕܐܢܐ ܡܒܘܥܐ ܡܨܚ ܡܛܚ ܡܘܕܥܢܝܬ̈ܐ ܫܪܝܪ̈ܐ ܒܕܪܫܬܐ ܕܬܫܥܝܬܐ. ܘܐܘ ما ܝܥܢܝ ܐܡܪܚ ܠܗ مصادر البحث التاريخي أو مصادر التاريخ القديم. وعليه طلاب ܡܨܚ ܦܪܫܚ ܠܗ ܡܒܘܥܐ ܕܬܫܥܝܬܐ ܥܬܝܩܬܐ ܒܬܪܝ، ܡܨܚ ܐܡܪܚ، ܒܬܪܝ مصادر ܐܘ ܒܬܪܝ ܡܨܚ ܐܡܪܚ ܒܘܥܕܐ ܙܒܢܢܝܐ، ܒܬܪܝ ܒܘܥܕܐ ܙܒܢܢܝܐ. ܐܝܬܠܢ ܩܕܡ ܡܫܟܚܬܐ ܕܟܬܒܬܐ، ܐܘܐ ܝܠܗ ܚܕ مصدر تاريخي، ܘܡܘ ܐܚܪܢܐ ܒܬܪ ܡܫܟܚܬܐ ܕܟܬܒܬܐ، ܝܥܢܝ بعد المعرفة ܠܡܘ كتابة. إذن ܩܕܡ ܝܕܥܬܐ ܕܟܬܒܬܐ ܘܒܬܪ ܝܕܥܬܐ ܕܟܬܒܬܐ، ܐܢܐ ܦܠܛܝ ܠܢ مصادر ܒܝܗܝ. ܒܐܬܚ ܚܠܝ ܚܕ طلاب ܦܐܬܐ 83 ܐܢ ܒܣܡܐ ܠܘܟ. طبعا ܡܝܕܥܬ ܠܗ تعريف ܡܒܘܥܐ ܕܬܫܥܝܬܐ ܥܬܝܩܬܐ، ܬܪܝ ܓܪ̈ܓܐ ܘܦܠܓܐ، ܐܘ ܦܐܫ ܠܘܟ تعريف ومطلوب ܝܠܗ ܡܢܘܟ ܡܒܘܥܐ ܕܬܫܥܝܬܐ ܥܬܝܩܬܐ مصادر، ܐܝܟ ܕܐܡܪܝ ܩܐܠܘܟ ܣܘܟܠܐ ܕܝܗ ܡܘ ܡܢܕܝ ܝܠܗ، ܡܬܬ ܠܗ ܬܪܝ ܩܫܝܬ̈ܐ، ܡܨܚ ܐܡܪܚ ܐܝܟ تعريف. ܐܬܬ ܠܐܟܐ مقطع 2، مقطع 2 ܡܒܠ ܠܘܟ ܝܠܗ ܚܙܝ. إذن ܡܒܘܥܐ ܕܬܫܥܝܬܐ ܩܕܡ ܝܕܥܬܐ ܕܟܬܒܬܐ، ܘܐܝܬܠܢ ܡܒܘܥܐ ܕܬܫܥܝܬܐ ܒܬܪ ܝܕܥܬܐ ܕܟܬܒܬܐ. مقطع ܦܠܓܝܐ ܡܫܕܪ ܡܢܕܝ ܩܕܡ ܡܒܥܢܘܬܐ ܕܟܬܒܬܐ، ܘܗܠ ܐܝܟ ܕܡܛܬ ܕܓܘ ܡܚܕܘܪܐ ܡܘܙܓܐ، ܝܥܢܝ ܗܘ مقطع ܩܕܡܝܐ، ܟܠܗ ܦܐܫ ܠܘܟ مصادر البحث، ܝܥܢܝ ܡܒܘܥܐ ܕܡܫܟܚܬܐ، ܝܥܢܝ ܡܒܘܥܐ ܕܬܫܥܝܬܐ ܩܕܡ ܝܕܥܬܐ ܕܟܬܒܬܐ. ܩܕܡ ܒܪܢܫܐ ܝܕܥ ܗܘܐ ܟܬܒܬܐ، ܐܢܝ ܝܢܐ ܐܢܢܩܝ̈ܐ ܕܡܒܘܥܐ ܕܡܨܐ ܒܪܢܫܐ ܕܪܫ ܐܠܝܗܝ ܘܝܕܥ ܡܘܕܥܢܝܬ̈ܐ ܕܝܗܝ. ܨܦܝܝ، ܡܢ ܡܘܕܝ ܝܢܐ ܬܪܣܐ ܐܢܝ ܡܒܘܥ̈ܐ؟ ܟܐ ܬܪܣܝ ܡܢ ܡܢܕܝܢ̈ܐ ܕܝܠܗ ܡܘܦܠܚܐ ܠܗ ܒܪܢܫܐ ܩܕܡ ܝܕܥܬܐ ܕܟܬܒܬܐ ܩܐ ܛܘܦܣܐ، ܐܝܟ ܡܐܢ̈ܐ ܕܡܦܠܚ ܗܘܐ ܠܗ، ܚܨܐ ܝܗܘܐ ܡܢ ܟܐܦ̈ܐ، ܨܘܪ̈ܝܬܐ، ܓܠܕܐ، ܓܪ̈ܡܐ، ܡܐܢ̈ܐ ܡܦܠܚ ܗܘܐ ܠܗ ܝܘܡܐܝܬ ܩܐ ܨܝܕܐ، ܩܐ ܡܐܟܘܠܬܐ ܕܝܗ، ܡܨܚ ܐܡܪܚ، ܩܐ ܡܫܟܢܐ ܕܝܗ. ܟܠܝܗܝ ܐܢܝ ܡܨܚ ܡܚܫܒܢܚ ܠܗ ܝܥܒܪܝ ܓܘ ܓܓܠܐ ܕܡܒܘܥܐ ܕܩܕܡ ܬܫܥܝܬܐ. ܘܫܒܘܩ ܡܢ ܗܕܟ، أضف إلى ذلك، ܡܒܘܥܐ ܕܩܕܡ ܬܫܥܝܬܐ ܟܐ ܡܨܚ ܐܡܪܚ، ܝܐܡܪܚ ܝܠܗ ܡܘܙܓܐ ܝܢ ܫܘܚܠܦܐ ܓܝܘܠܘܓܝܐ ܕܝܢܐ ܗܘܝܐ. ܫܘܚܠܦܐ ܓܝܘܠܘܓܝܐ، ܝܥܢܝ ܗܘ مصطلح ضروري ܟܬܒܚ ܠܗ، ܫܘܚܠܦܐ ܓܝܘܠܘܓܝܐ. ܫܘܚܠܦܐ ܓܝܘܠܘܓܝܐ. ܡܬܚ ܠܗ ܒܝܢ ܚܕ مربع. تغييرات المناخية ܕܝܢܐ ܗܘܝܐ، ܡܨܚ ܐܡܪܚ ܡܘܙܓܝܐ ܕܝܢܐ ܗܘܝܐ، ܡܨܚ ܐܦ ܗܘ ܡܚܫܒܢܚ ܠܗ ܝܠܗ مصدر دراسة التاريخ. ܡܨܚ ܡܚܫܒܢܚ ܠܗ ܡܒܘܥܐ ܕܕܪܫܬܐ ܕܬܫܥܝܬܐ، ܒܣ ܐܝܡܢ؟ ܩܕܡ ܝܕܥܬܐ ܕܟܬܒܬܐ. ܐܚܢܢ طبعا ܠܐܟܐ ܐܡܪܚ ܥܠܡܐ ܝܠܗ ܥܒܝܪܐ ܓܘ ܪܒܐ مراحل، ܡܨܚ ܐܡܪܚ ܙܒܢ̈ܐ ܓܝܘܠܘܓܝ̈ܐ ܦܪ̈ܝܫܐ ܦܪ̈ܝܫܐ ܝܠܗ ܥܒܝܪܐ ܓܘ ܥܠܡܐ. ܚܕ ܙܒܢܐ ܝܗܘܐ ܡܝ̈ܐ، ܡܨܚ ܐܡܪܚ ܝܗܘܐ ܣܡܝܪ̈ܐ، ܝܗܘܐ ܪܒܐ ܦܪܝܣܐ ܓܘ ܥܠܡܐ، ܓܘ ܬܒܝܠ، ܡܨܚ ܐܡܪܚ ܐܘܐ، ܝܥܢܝ حقيقة، ܝܥܢܝ بالنسبة للعراق ܐܡܪܢ ܠܘܟ، ܗܠ ܡܛܬ ܗܘܐ ܠܣܡܪܐ ܩܐ ܛܘܦܣܐ، بالنسبة للعراق، ܗܠ ܡܛܬ ܗܘܐ ܠܓܪܒܝܐ ܕܒܓܕܕ، ܟܠ ܐܢܐ ܦܢܝ̈ܬܐ ܝܗܘܐ ܣܡܝܪܐ ܒܡܝ̈ܐ. ܟܠ ܐܢܐ ܦܢܝ̈ܬܐ ܝܗܘܐ ܣܡܝܪܐ ܒܡܝ̈ܐ. ܨܦܝܝ. ܘܐܝܬܠܢ ܡܢܕܝ ܐܚܪܢܐ ܒܘܬ ܡܘܕܥܢܝܬ̈ܐ. ܩܐ ܛܘܦܣܐ ܐܡܪܚ، ܐܝܬ ܗܘܐ ܚܕ ܙܒܢܐ ܐܡܪܝ ܗܘܐ ܠܗ ܙܒܢܐ ܛܒܫܝܪܝܐ. ܟܠܫܐ، ܟܐܦܐ. ܚܕ ܙܒܢܐ ܐܡܪܝ ܗܘܐ ܠܗ ܙܒܢܐ ܟܐܦܝܐ، عصر، ܟܠܗ ܟܐܦܐ ܦܠܚܝ ܗܘܘ. ܙܒܢܐ ܛܒܫܝܪܝܐ ܝܗܘܐ ܟܠܣ، طباشير، ܡܕܐ ܝܗܘܐ ܦܪܣܬܐ ܓܘ ܬܒܝܠ. ܚܕ ܫܘܦܐ ܐܝܟ ܕܐܡܪܝ ܩܐܠܘܟ ܡܝ̈ܐ ܝܗܘܐ ܪܒܐ ܦܪܝܫܐ، ܡܨܚ ܐܡܪܚ ܝܗܘܐ ܛܕܓܝ، ܝܥܢܝ cover ܪܒܐ ܣܗܡܐ ܙܘܕܐ ܡܢ ܟܘܣ ܬܪܥܝܬܐ ܝܗܘܐ ܦܪܝܣܐ ܡܝ̈ܐ ܓܘ ܕܝܗ، ܐܝ حقيقة ܝܠܗ. ܦܐܢܝ ܝܗܘܐ ܙܒܢܐ ܓܝܘܠܘܓܝܐ، ܐܦ ܐܢܝ ܡܨܚ ܐܡܪܚ ܠܗ مصدر ܝܠܗ، ܡܒܘܥܐ ܩܐ ܕܪܫܬܐ ܕܬܫܥܝܬܐ، ܝܠܗ مصدر ܩܐ دراسة التاريخ. ܨܦܝܝ. ܝܠܘܦ̈ܐ ܝܕܝܕ̈ܐ، أرجو إنه ܐܝܐ ܐܢ ܝܕܥ ܠܘܟܘܢ ܕܐܗܐ ܡܒܘܥܐ ܕܬܫܥܝܬܐ ܥܬܝܩܬܐ ܡܘܕܝ ܝܠܗ، ܐܡܪܚ ܩܡ ܩܣܡܚ ܠܗ، ܩܡ ܦܠܚ ܠܗ ܬܪܝ ܣܗܡ̈ܐ، ܩܕܡ ܝܕܥܬܐ ܕܬܫܥܝܬܐ ܘܒܬܪ ܝܕܥܬܐ ܕܬܫܥܝܬܐ، ܐܘ ܩܕܡ ܝܕܥܬܐ ܕܟܬܒܬܐ، ܩܕܡ ܕܟܪܚ ܠܗ ܨܘܪ̈ܝܬܐ، ܓܠܦܝܬܐ، ܓܪ̈ܡܐ، ܡܨܚ ܐܡܪܚ رسومات ܟܬܒ ܗܘܐ ܠܗ ܥܠ ܓܘܕܢ̈ܐ ܕܓܦܦ̈ܐ، ܡܢܕܝ ܕܡܦܠܚ ܗܘܐ ܠܗ ܓܘ ܨܝܕܐ ܕܝܗ، ܡܨܚ ܐܡܪܚ ܓܘ ܙܪܘܥܬܐ ܕܝܗ، ܟܠܗ ܐܢܝ ܝܗܘܐ، ܘܫܒܘܩ ܡܢ ܗܕܟ ܫܘܚܠܦ̈ܐ ܡܘܙܓܝ̈ܐ، ܡܨܚ ܐܡܪܚ ܙܒܢ̈ܐ ܓܝܘܠܘܓܝ̈ܐ ܦܪ̈ܝܫܐ ܦܪ̈ܝܫܐ ܕܝܢܐ ܐܬܝ ܚܕ ܒܬܪ ܐܚܪܢܐ، ܐܦ ܗܘ ܦܐܫ ܠܘܟ مصدر ܩܐ ܕܪܫܬܐ ܕܬܫܥܝܬܐ. ܨܦܝܝ. ܐܝ ܚܕ. ܐܘܐ ما يخص مصدر ܩܕܡ ܝܕܥܬܐ ܕܟܬܒܬܐ، قبل معرفة الكتابة. واضح يا طلاب؟ ܨܦܝܝ. ܐܝܐ إذن ܐܘܐ ܝܠܗ رقم ܕܚܕ. رقم ܬܪܝ ܒܐܬܚ ܝܠܗ ܒܬܪ ܝܕܥܬܐ ܕܟܬܒܬܐ. ܒܪܢܫܐ ܝܕܥ ܠܗ ܟܬܒܬܐ تقريبا ܫܢܬܐ 3000 ܩܕܡ ܡܘܠܕܐ، ܦܪܝܫܐܝܬ 3200 ܝܗܘܐ ܓܘ عراق ܡܝܕܥ، 3500 ܝܗܘܐ ܓܘ ܡܨܪܝܢ. ܒܬܪ ܝܕܥܬܐ ܕܟܬܒܬܐ ܕܐܟܝ نستدل المصادر؟ أكيد مصادر ܝܠܗ ܡܢ ܕܐܢܝ ܟܬܒܝܬ̈ܐ، ܚܛܘܛܐ، ܫܛܪ̈ܐ، ܡܨܚ ܐܡܪܚ، ܝܥܢܝ ܐܡܪܚ ܡܢܕܝܢ̈ܐ ܕܝܠܗ ܡܢܕܝ ܕܩܡ ܠܗ ܒܐܝܕܐ ܒܪܢܫܐ ܩܡ وثق ܠܗ، ܩܡ دون ܠܗ، ܩܡ ܥܒܕ ܠܗ ܓܘ ܫܛܪ̈ܐ. ܦܐܘܐ ܗܘܐ ܠܗ ܚܕ ܡܢ مصادر دراسة التاريخ، ܝܠܗ ܡܨܚ ܐܡܪܚ ܡܢܕܝ ܕܦܝܫ ܠܗ موثق، توثيق كامل، ܦܝܫ ܠܗ ܝܕܝܥܐ، ܡܨܚ ܐܡܪܚ ܙܘܙ̈ܐ ܕܡܦܠܚܝ ܗܘܘ ܠܗ ܐܝܬ ܗܘܐ ܨܘܪ̈ܝܬܐ ܘܢܩܫ̈ܐ ܐܠܗ ܕܝܗ، ܒܝܬ ܟܬܒ̈ܐ، ܡܨܚ ܐܡܪܚ مكاتب، ܟܬܒ̈ܐ، ܠܘܚ̈ܐ ܛܝܢܝ̈ܐ ܕܦܝܫ ܠܗ ܒܪܢܫܐ ܟܬܝܒܐ ܥܠܝܗܝ، ܟܠܝܗܝ ܐܢܝ ܝܗܘܐ ܡܨܚ ܡܚܫܒܢܚ ܠܗܝ ܩܕ ܝܢܐ مصادر تاريخ، ܡܒܘܥܐ ܕܬܫܥܝܬܐ. ܒܣ ܐܝܡܢ ܡܒܘܥܐ ܕܬܫܥܝܬܐ؟ ܒܬܪ ܝܕܥܬܐ ܕܟܬܒܬܐ. فطلاب، مقطع ܐܚܪܝܐ ܡܢ ܒܬܪ ܡܒܥܢܘܬܐ ܕܟܬܒܬܐ، ܒܐܠܦܐ ܬܠܝܬܝܐ ܩܕܡ ܡܘܠܕܐ ܗܠ، ܡܨܚ ܡܕܝܢܬ̈ܐ ܥܬܝܩ̈ܐ، ܡܕܝܢܬ̈ܐ ܥܬܝܩܝ̈ܐ ܥܬܝܩ̈ܐ، ܝܥܢܝ ܐܝܐ ܟܠܗ ܗܘ مقطع ܡܦܠܛܚ ܡܢ ܕܝܗ، ܗܘ ܐܙܠ ܐܠܗ ܕܝܗ ܩܕ ܝܠܗ ܐܡܪܚ ܠܗ ܡܒܘܥܐ ܕܬܫܥܝܬܐ، ܒܣ ܐܝܡܢ؟ ܒܬܪ ܝܕܥܬܐ ܕܟܬܒܬܐ، بعد معرفة الكتابة. ܘܒܗܕܟܐ ܝܕܥ ܠܢ ܡܒܘܥܐ ܕܬܫܥܝܬܐ ܝܢܐ ܒܬܪܝ ܣܗܡ̈ܐ، ܩܕܡ ܡܫܟܚܬܐ ܕܟܬܒܬܐ ܘܒܬܪ ܡܫܟܚܬܐ ܕܟܬܒܬܐ، ܘܟܠ ܚܕ ܫܩܠ ܠܢ ܛܘܦܣܐ ܐܠܗ ܐܬܝ ܡܨܚ ܓܘ مقطع مقطع ܩܕܡܝܐ، ܥܒܕܬ ܠܗ مصادر قبل التاريخ، ܩܕܡ ܬܫܥܝܬܐ، ܐܢܐ نقاط ܐܬ ܡܫܪܬ ܠܗ ܟܣܠܗ تقريبا، ܐܢܐ ܟܣܠܝ ܡܦܠܛܢ ܐܪܒܥܐ ܢܘܩܙ̈ܐ ܡܢܝܗܝ، ܐܬ ܒܫܛܪܐ ܕܝܘܟ، باجتهاد ܕܝܘܟ، ܐܘܦ ܐܬ ܡܨܬ ܡܦܠܛܬ ܢܘܩܙ̈ܐ ܡܢܝܗܝ. وبعدين ܐܝܬܠܢ ܒܬܪ ܝܕܥܬܐ ܕܟܬܒܬܐ، ܐܘܦ ܐܢܝ تقريبا ܬܪܝ ܢܘܩܙ̈ܐ ܝܢܐ ܐܬܝܐ ܡܢܝܗܝ، ܝܥܢܝ ܡܢܕܝܢ̈ܐ ܕܝܠܗ ܦܝܫܐ ܟܬܝܒܐ ܥܠ ܛܝܢܐ ܘܡܢܕܝܢ̈ܐ ܡܦܪܚܝ ܗܘܘ ܠܗ ܒܪܢܫܘܬܐ ܩܕܡܝܬܐ، ܟܠܗ ܐܢܐ ܦܝܫܝ ܠܘܟ مصادر بعد التاريخ. طلاب، ܒܗܕܟܐ ܝܕܥ ܠܢ ܡܐ ܝܠܗ ܡܒܘܥܐ ܕܩܕܡ ܬܫܥܝܬܐ، ܡܒܘܥܐ ܕܩܕܡ ܬܫܥܝܬܐ ܝܠܗ ܩܕܡ ܝܕܥܬܐ ܕܟܬܒܬܐ، ܘܐܡܪܚ ܡܒܘܥܐ ܬܫܥܝܬܢܝܐ ܝܠܗ ܒܬܪ ܒܪܢܫܐ ܝܕܥ ܠܗ ܟܬܒܬܐ، ܐܢܐ ܡܚܫܒܢܚ ܠܗ مصادر تاريخية. ܕܐܗܐ ܡܫܢܚ ܗܝܘܢ ܦܐܬܐ 84، ܐܝܬܠܢ ܙܒܢ̈ܐ ܥܬܝܩܝ̈ܐ، العصور القديمة. طبعا ܐܚܢܝ ܕܐܗܐ ܥܒܝܪܢ ܓܘ مجال ܓܓܠܬ مصادر قبل التاريخ، ܒܪܢܫܐ ܩܕܡ ܝܕܥܬܐ ܕܟܬܒܬܐ. ܨܦܝܝ، ܕܐܗܐ ܒܗܕܟܐ ܡܝܕܥܚ ܡܐ ܝܠܗ ܙܒܢ̈ܐ ܩܕܡ ܬܫܥܝܬܐ. ܡܝܕܥܬܐ. ܚܘܪ طلاب، ܡܬܠܐ ܩܐܠܘܟܘܢ ܓܘ ܕܐܘܐ ܡܨܡܪܐ ܕܐܟܐ، ܐܢ ܒܣܡܐ ܠܘܟ، ܡܨܬ ܕܝܪܬ ܐܠܗ ܕܝܗ. ܝܠܗ ܗܘ ܙܒܢܐ ܕܠܐ ܦܝܫ ܠܗ ܫܛܝܪܐ، ܝܢ ܗܘ ܙܒܢܐ ܕܠܐ ܦܝܫ ܠܗ ܟܬܝܒܐ، ܝܢ ܗܘ ܙܒܢܐ ܕܠܐ ܝܕܥ ܒܪܢܫܘܬܐ ܟܬܒܬܐ ܓܘ ܕܝܗ. ܚܕܐ ܓܗܐ ܐܚܪܬܐ ܒܐܡܪܚ، إذن ܡܨܚ ܐܡܪܚ العصور ما قبل الكتابة أو العصور قبل التاريخ، ܙܒܢ̈ܐ ܩܕܡ ܬܫܥܝܬܐ، ܝܠܗ ܗܘ ܙܒܢܐ ܕܠܐ ܝܕܥ ܗܘܐ ܒܪܢܫܐ ܟܬܒܬܐ ܓܘ ܕܝܗ. ܝܠܗ ܗܘ ܙܒܢܐ ܕܠܐ ܦܝܫ ܠܗ، ܡܨܚ ܐܡܪܚ، ܫܛܝܪܬܐ ܬܫܥܝܬܐ ܒܥܠܬܐ ܕܡܘ؟ ܠܝܬܝܘܬܐ ܕܟܬܒܬܐ. ܐܢܐ ܐܡܪܚ ܠܗ ܙܒܢ̈ܐ ܩܕܡ ܬܫܥܝܬܐ. ܐܢܐ ܝܥܢܝ ܙܒܢ̈ܐ ܩܕܡ ܬܫܥܝܬܐ ܐܝܡܢ؟ ܩܕܡ 3000 ܩܕܡ ܡܘܠܕܐ. ܩܕܡ ܒܐܠܦܐ ܬܠܝܬܝܐ، ܐܠܦܐ ܬܠܝܬܝܐ ܩܕܡ ܡܘܠܕܐ، ܩܕܡ ܡܘܠܕܐ. ܝܐܡܪܚ ܠܗ إذن عصور ما قبل التاريخ. ܐܢ ܒܣܡܐ ܠܘܟ طلاب، ܦܐܬܐ 84، مقطع ܩܕܡܝܐ، ܙܒܢ̈ܐ ܩܕܡ ܬܫܥܝܬܐ، تعريف موجود ܟܣܠܘܟ، ܡܨܬ ܡܬܒܬܬ ܠܗ ܘܡܐܫܪܬ ܠܗ ܩܕ ܦܐܫ ܠܘܟ تعريف صريح، ܡܨܬ ܥܒܕܬ اعتماد ܐܠܗ ܕܝܗ ܓܘ امتحانات ܗܠܒܬ. ܕܒܐܬܚ ܐܝܬܠܢ ܙܒܢܐ ܟܐܦܝܐ، أو العصر الحجري. ܡܘܕܝ ܝܠܗ ܣܘܟܠܐ ܕܙܒܢܐ ܟܐܦܝܐ؟ ܝܠܘܦܢ ܝܕܝܕ̈ܐ، طبعا ܐܚܢܢ ܠܐܟܐ بما إنه ܕܪܫ ܠܢ ܙܒܢ̈ܐ ܩܕܡ ܬܫܥܝܬܐ، ܘܐܡܝܪܢ ܝܠܗ ܒܪܢܫܐ ܠܐ ܝܕܥ ܟܬܒܬܐ ܓܘ ܕܝܗ، ܡܨܚ ܐܡܪܚ، وحياة ܒܪܢܫܐ ܝܗܘܐ ܫܪܘܝܬܐ بدائية، فܗܠܒܬ ܚܕ ܡܢ ܕܐܢܝ ܙܒܢ̈ܐ ܕܝܢܐ ܥܒܝܪܐ ܠܚܝܘܬܐ ܕܒܪܢܫܘܬܐ، ܐܚܢܝ ܐܡܝܪܢ ܐܝܬ عصور جيولوجية ܥܒܝܪܐ ܓܘ ܚܝܘܬܐ ܕܒܪܢܫܐ، ܚܕ ܡܢܗ ܝܗܘܐ العصر الحجري، ܙܒܢܐ ܟܐܦܝܐ. ܨܦܝܝ، ܡܝܕܥܚ ܙܒܢܐ ܟܐܦܝܐ. ܙܒܢܐ ܟܐܦܝܐ ܝܠܗ ܗܘ ܙܒܢܐ ܕܡܦܠܚ ܗܘܐ ܒܪܢܫܐ ܓܘ ܕܝܗ، ܟܠ ܡܢܕܝ ܕܡܦܠܚ ܗܘܐ ܓܘ ܕܝܗ ܝܗܘܐ ܡܢ ܟܐܦܐ. ܟܠ صناعيات ܕܝܗ، ܡܢܕܝܢ̈ܐ ܕܡܦܠܚ ܗܘܐ ܠܗ ܓܘ ܚܝܘܬܐ ܕܝܗ، ܓܘ ܨܝܕܐ ܕܝܗ، ܓܘ ܬܪܨܬܐ ܕܢܘܪܐ، ܟܠ ܡܢܕܝ ܦܐܫ ܡܛܘܪܣܐ ܡܢ ܟܐܦܐ. إذن ܝܐܡܪܚ ܠܗ عصر الحجري. واضح يا طلاب؟ إذن عصر الحجري ܐܝܬܠܘܟ ܦܐܬܐ 84، تعريف موجود ܝܠܗ، ܡܬܬ ܠܗ، ܡܨܚ ܐܡܪܚ، ܬܠܬܐ ܓܪ̈ܓܐ تقريبا، ܗܘܝܐ ܬܪܝ ܓܪ̈ܓܐ ܦܠܓܐ، تعريف ܕܝܗ ܡܬܬ ܠܗ بين قوسين، ܦܐܫ ܠܘܟ مصدر ܩܐ أسئلة. إذن ܠܐܟܐ ܝܠܗ ܙܒܢܐ ܟܐܦܝܐ، ܚܕܐ ܓܗܐ ܐܚܪܬܐ ܒܐܡܪܚ ܙܒܢܐ ܟܐܦܝܐ ܝܠܗ ܗܘ ܙܒܢܐ ܕܡܛܘܪܣ ܠܗ ܒܪܢܫܐ ܓܘ ܕܝܗ، ܐܘ ܟܠ ܡܦܠܚܝܬ̈ܐ ܕܝܗ ܝܗܘܐ ܡܢ ܟܐܦܐ. ܝܐܡܪܚ ܠܗ ܡܘ؟ ܡܢ ܟܐܦܐ ܝܥܢܝ حجر، عصر الحجر. ܟܠ ܡܦܠܚܝܬ̈ܐ ܕܝܗ بشتى أنواع ܕܝܗ ܡܛܪܣ ܗܘܐ ܠܗ ܡܢ ܟܐܦܐ. ܨܦܝܝ. ܙܒܢܐ ܟܐܦܝܐ ܡܩܣܡܚ ܠܗ ܐܘܦ ܗܘ عصر الحجري، ܗܠܒܬ ܠܐ ܝܠܗ ܟܠܗ ܚܕ ܙܒܢܐ ܓܪܝܫܐ بخܕ مدة زمنية، ܡܩܣܡܚ ܠܗ ܠܬܠܬܐ مراحل. ܚܕ، ܐܝܬܠܢ ܙܒܢܐ ܦܚܠܬܐ، ܣܠܡܐ ܒܣ ܡܬܘܐ. ܙܒܢܐ ܟܐܦܝܐ ܥܬܝܩܐ، بعدين ܒܐܬܐ ܠܢ ܙܒܢܐ ܟܐܦܝܐ ܡܨܥܝܐ، ܘܬܠܬܐ ܐܝܬܠܢ ܙܒܢܐ ܟܐܦܝܐ ܚܕܬܐ. ܐܢܐ ܝܢܐ تقريبا مراحل العصور الحجرية، ܝܢܐ ܒܬܠܬܐ ܐܣܟܝܡ̈ܐ. ܨܦܝܝ. ܕܒܐܬܚ ܐܠܝܗܝ ܡܪܝ ܡܢܬܐ ܚܕ ܚܕ ܡܝܕܥܚ ܠܗܝ ܘܒܚܙܚ ܕܝܠܝܬ̈ܐ ܕܝܗܝ. واضح طلاب؟ ܒܐܬܚ ܐܡܪܢ إذن عصر حجري ܝܠܗ ܗܘ ܙܒܢܐ ܕܒܪܢܫܐ ܡܦܠܚ ܗܘܐ ܟܠ ܡܢܕܝ ܬܪܨ ܗܘܐ، ܡܢܕܝ ܡܦܠܚ ܗܘܐ ܠܗ، ܡܦܠܚܝܬ̈ܐ ܕܝܗ ܝܗܘܐ ܡܢ ܟܐܦܐ. ܐܝܐ ܦܝܫ ܠܗ واضح طبعا. ܐܡܪܢ ܩܡ ܩܣܡܚ ܠܗ ܬܠܬܐ مراحل، ܚܕ، ܬܪܝ، ܬܠܬܐ، ܥܬܝܩܐ، ܡܨܥܝܐ، ܚܕܬܐ، حسب التسلسل الزمني. ܨܦܝܝ. ܕܒܐܬܚ بالنسبة ܠܙܒܢܐ ܟܐܦܝܐ ܥܬܝܩܐ، ܒܐܬܚ ܚܙܚ ܡܘ ܝܗܘܐ، أول مرة ܫܬ ܡܝܕܥܚ ܠܗ تعريف، ܝܗܒܚ تعريف ܩܐ عصر الحجري القديم. طبعا ܗܠܒܬ ܝܗܘܐ ܐܘܐ ܦܠܝܛܐ ܩܕܡ ܐܠܦܐ ܫܒܝܥܐ ܩܕܡ ܡܘܠܕܐ، ܙܒܢܐ ܟܐܦܝܐ ܥܬܝܩܐ. ܐܝܟܐ ܦܐܫ ܡܘܫܟܚܐ؟ ܦܝܫ ܠܗ ܡܘܫܟܚܐ ܓܘ عراق، ܐܢ ܕܐܗܐ ܪܣܡܐ ܚܕ خريطة ܕعراق، ܘܠܘ خريطة ܙܥܘܪܬܐ. ܗܡ ܫܡܐ map ܕعراق ܝܠܗ، ܒܣܡܐ ܠܘܟܘܢ طلاب. ܨܦܝܝ. ܠܐܟܐ ܢܗܪܐ ܕܩܠܐ ܕفرات. ܦܝܫ ܠܗ ܡܘܫܟܚܐ ܐܝܟܐ؟ ܓܘ ܡܬܐ ܕܒܪܕܒܠܟܐ، ܩܘܪܒܐ ܕܟܡܟܡܠ، ܐܝ ܝܠܗ ܟܪܟܘܟ. ܟܪܟܘܟ ܐܡܪܚ. إذن ܐܘܐ ܚܕ موقع. ܕܬܪܝ، ܓܦܐ ܕܗܙܪܡܝܪܕ ܓܘ سليمانية. ܓܦܐ ܕܗܙܪܡܝܪܕ. ܗܙܪ. ܟܬܒܚ ܠܗ ܠܐܟܐ، بعد ܡܐܫܪܚ ܠܗ. ܗܙܪܡܝܪܕ ܓܘ سليمانية. ܨܦܝܝ. ܘܐܝܬܠܢ ܓܦܐ ܕܫܢܝܕܪ، ܐܘܐ ܚܕ. ܓܦܐ ܕܫܢܝܕܪ، ܫܢܝܕܪ. ܓܘ ܐܝܟܐ؟ ܓܘ ܐܪܒܝܠ. ܓܦܐ ܕܫܢܝܕܪ ܓܘ ܐܪܒܝܠ. ܘܐܝܬܠܢ ܓܦܐ ܕܙܪܙܝ، ܐܘܦ ܗܘ ܢܦܠ ܓܘ سليمانية، ܓܦܐ ܕܙܪܙܝ، ܓܦܐ ܕܙܪܙܝ. ܩܘܪܒܐ ܕܣܘܪܕܫ، ܐܘܦ ܗܘ ܢܦܠ ܓܘ سليمانية. ܐܢܝ ܥܬܝܩ̈ܐ ܡܨܚ ܦܝܫ ܠܗ ܡܘܫܟܚܐ ܐܘ ܝܕܝܥܐ ܒܙܒܢܐ ܟܐܦܝܐ ܥܬܝܩܐ. واضح يا طلاب؟ ܒܙܒܢܐ ܟܐܦܝܐ ܥܬܝܩܐ ܦܝܫ ܠܗ ܡܘܫܟܚܐ آثار ܕܐܗܐ ܙܒܢܐ. واضح ܝܠܗ عزيزي؟ ܚܕܐ ܓܗܐ ܐܚܪܬܐ، ܗܙܪܡܝܪܕ ܓܘ سليمانية، ܫܢܝܕܪ ܓܘ ܐܪܒܝܠ، ܒܪܕܒܠܟܐ، ܝܠܗ ܓܘ ܐܦܝܢ ܡܨܚ ܐܡܪܚ ܩܘܪܒܐ ܕܟܡܟܡܠ. طبعا ܟܡܟܡܠ ܝܠܗ ܬܒܝܠ ܟܪܟܘܟ ܘسليمانية ܝܠܗ. ܓܘ ܕܗܝ منطقة. ܘܐܝܬܠܢ ܙܪܙܝ ܩܘܪܒܐ ܕܣܘܪܕܫ، ܐܘܦ ܗܝ ܓܘ سليمانية، ܦܝܫ ܠܗ ܡܘܫܟܚܐ آثار ܕܐܘܐ ܙܒܢܐ ܟܐܦܝܐ ܥܬܝܩܐ. ܨܦܝܝ. ܐܝܬ ܚܕ ܡܢܕܝ ما يخص ܙܒܢܐ ܟܐܦܝܐ ܥܬܝܩܐ، ܐܝܬܠܢ ܠܐܟܐ ܡܨܚ ܐܡܪܚ ܙܒܢܐ ܟܐܦܝܐ ܥܬܝܩܐ. ܐܝܬ ܗܘܐ ܓܘܗ، ملاحظة، ܐܝܬ ܗܘܐ ܓܘܗ ܬܠܬܐ ܐܕܫ̈ܐ ܡܢ ܒܪܢܫܘܬܐ. ܐܝܬ ܗܘܐ ܓܘܗ ܬܠܬܐ ܐܕܫ̈ܐ ܡܢ ܒܪܢܫܘܬܐ. ܡܐ ܡܢܕܝ ܝܢܐ ܐܢܝ ܬܠܬܐ ܐܕܫ̈ܐ ܡܢ ܒܪܢܫܘܬܐ؟ ܐܢ ܒܣܡܐ ܠܘܟ طلاب، ܘܐܦ ܗܝ ܡܫܪܬ ܠܗ ملاحظة، ܗܐ. ܐܝܬ ܗܘܐ ܓܘܗ ܕܝܗ ܬܠܬܐ ܐܕܫ̈ܐ ܡܢ ܒܪܢܫܘܬܐ، ܚܘܪܘܢ، ܓܘܐ، ܢܝܢܕܪܬܠ، ܟܪܘܡܢܝܘܢ. واضح عزيزي؟ ܝܗܘܐ ܬܠܬܐ ܐܕܫ̈ܐ. ܐܟܐ ܐܝܬܠܘܟ تعريف ܒܪܢܫܐ ܟܪܘܡܢܝܘܢ، ܡܠ ܐܦ ܗܘ ܡܐܫܪܬ ܠܗ ܟܣܠܘܟ، ܝܠܗ ܡܠ ܩܕ ܝܠܗ ܗܘܢܢܐ ܘܝܠܗ ܣܒܐ ܪܒܐ ܕܒܪܢܫܐ ܕܩܕܡ. ܐܢ ܒܣܡܐ ܠܘܟ ܐܘܐ ܝܠܗ ܟܪܘܡܢܝܘܢ، تعريف ܕܝܗ ܠܐܟܐ ܝܠܗ، ܡܨܬ ܡܐܫܪܬ ܠܗ تعريف ܕܝܗ. واضح ܝܠܗ؟ إذن ܐܢܝ ܝܗܘܐ ܚܕܐ ܓܗܐ ܐܚܪܬܐ، ܝܗܘܐ ܒܪܢܫܐ ܓܘܐ، ܚܕ ܓܘܐ، ܬܪܝ ܢܝܢܕܪܬܠ، ܢܝܢܕܪܬܠ، ܬܠܬܐ ܟܪܘܡܢܝܘܢ. ܬܠܬܐ ܟܪܘܡܢܝܘܢ. ܟܪܘܡܢܝܘܢ. ܨܦܝܝ. ܟܪܘܡܢܝܘܢ ܐܘܢ تقريبا ܒܘܫ متطور ܝܠܗ ܓܘ سلالات، ܡܨܚ ܐܡܪܚ الشبيهة بالغوريلا، ܕܡܕܡܐ ܠشمبانزي، الغوريلا، ܩܛܘܣܐ. ܝܥܢܝ ܚܘܪܘܢ ܐܝ نظرية ܐܢܐ أحترم رأي ܕܝܘܟ. ܒܥܝܬ ܗܝܡܢܬ إنه ܒܪܢܫܘܬܐ ܗܕܟܐ ܗܘܐ، ܐܝ فرضية ܝܠܗ، جدلية ܝܠܗ. ܡܨܬ ܐܢܐ، ܝܥܢܝ أحترم ܡܘܚܐ، ܝܥܢܝ ܡܨܬ عقلية ܕܝܘܟ. ܐܢ ܐܡܪܬ ܠܝ ܐܝܬ ܗܘܐ ܐܢܝ ܒܪܢܫ̈ܐ ܘܐܝܬ ܗܘܐ ܒܪܢܫܐ ܝܗܘܐ شبيه بالغوريلا ܘشمبانزي ܩܕܡܬܐ، okay، ܐܝ فرضية ܐܢܬ ܚܫܒܬ ܠܗ. ܘܐܢܐ ܒܗܝܡܢܘܬܝ ܐܡܪܢ ܠܐ، ܒܪܢܫܐ ܝܠܗ ܐܠܗܐ ܬܪܝܨ ܠܗ كامل ܗܘܐ، ܡܨܚ ܐܡܪܚ، ܙܒܢܐ ܕܐܕܡ ܘܚܘܐ. فܐܝ ܚܫܒܬܐ ܕܝܘܟ، ܝܥܢܝ أحترم ܩܐ ܕܐܝܐ ܪܥܝܢܐ ܕܝܘܟ. طلاب، طبعا ܐܚܢܢ، ܝܥܢܝ، حسب بموجب ܕܐܘ ܡܢܕܝ إنه ܒܪܢܫܘܬܐ ܐܬܝܬܐ ܝܠܗ بتطور. ܝܥܢܝ ܐܝܬ ܚܕ ܡܢܕܝ ܡܛܘܪܢܘܬܐ ܝܠܗ ܗܘܝܐ، ܝܥܢܝ بحسب موجب ܕܐܝ نظرية. ܐܝܬ ܚܕ ܡܢܕܝ ܝܠܗ ܗܘܝܐ ܝܠܗ، ܝܥܢܝ، ܡܛܪܘܣܐ ܝܠܗ ܡܛܪܣܐ ܠܗ، ܡܐ، ܝܥܢܝ، ܐܠܗܐ ܝܠܗ ܡܛܪܣܐ ܠܗ ܩܛܘܣܐ. فܐܝ نظرية ܟܠܝܬܐ ܟܣܠܘܟ ܝܠܗ. ܝܥܢܝ أصحاب ܕܐܝ نظرية، ܡܪ̈ܘܬܐ ܕܝܢ ܐܡܪܝ تطور. فܚܫܒܝ، ܡܨܚ ܐܡܪܚ خليقة إنه، okay، ܝܥܢܝ ܐܡܪܚ ܡܨܝ يتحكمون إنه حتى ܓܘ ܬܪܨܬܐ ܕܫܢܐ، خلية. خلية ܝܠܗ ܡܬܪܨܬܐ ܡܢ حامض نووي زائدا بروتين. عجبا، حامض نووي وزائدا ܝܬܪ بروتين ܬܪܨ ܠܘܟ ܫܢܐ. Okay، خلية. إذن ܐܝ خلية ܕܐܟܝ محركة، ܕܐܟܝ ܒܓܘܓܐ، ܕܐܟܝ ܒܗܘܬ ܠܗ ܡܙܝܥܢܘܬܐ، ܚܘܦܛܐ، ܐܢ ܠܐ ܗܘܬ ܚܕ ܢܫܡܐ، ܚܕ ܪܘܚܐ، ܝܗܘܬ ܒܬ ܓܘ ܕܝܗ ܩܕ ܐܬܝ ܡܨܬ محركة ܠܗ. فإذن ܐܡܪܬ ܠܝ والله ܒܪܢܫܘܬܐ، ܐܢܐ ܡܗܝܡܘܢܐ ܐܘܐ إنه ܒܪܢܫܘܬܐ تطوري، okay، ܐܢܐ ܡܝܩܪܢ ܪܥܝܢܐ ܕܝܘܟ، ܡܝܩܪܢ ܬܚܡܢܬܐ ܕܝܘܟ، ܐܢܐ ܟܐ ܐܡܪܢ ܠܐ، إنه ܒܪܢܫܘܬܐ ܐܠܗܐ ܝܠܗ ܚܠܝܩܐ ܠܗ، ܡܨܚ ܐܡܪܚ، ܘܚܠܝܩܐ ܠܗ ܒܬܡܝܡܘܬܐ ܝܠܗ. فعلى كل ܐܝܐ ܟܠܝܬܐ ܟܣܠܘܟ ܝܠܗ. ܚܕܐ ܓܗܐ ܐܚܪܬܐ ܒܕܝܪܚ، ܐܡܢ ܐܡܪܚ ܒܪܢܫܘܬܐ ܒܙܒܢܐ ܟܐܦܝܐ ܝܗܘܐ ܓܘܐ، ܢܝܢܕܪܬܠ، ܟܪܘܡܢܝܘܢ، ܘܡܘܕܥ ܠܢ تعريف ܟܪܘܡܢܝܘܢ، ܝܠܗ ܗܘܢܢܐ ܒܪܡܝܢܐ، ܝܠܗ ܣܒܐ ܪܒܐ ܒܪܢܫܐ ܒܩܡ، ܐܢ ܒܣܡܐ ܠܘܟ طلاب، ܐܘܐ تعريف ܕܡܨܢ ܕܟܪܘܡܢܝ ܡܬܒܬܬ ܠܗ ܟܣܠܘܟ. ܐܝܕܢ ܐܢܐ ܣܛܘܟܣܐ ܒܪܢܫܐ ܓܘ ܕܐܢܝ ܙܒܢܐ ܟܐ ܦܐܫ، ܝܗܘܐ ܓܘ ܙܒܢܐ ܟܐ ܦܐܫ ܥܬܝܩܐ. ܨܦܝܝ. ܕܐ ܒܐܬܚ ܡܐ ܝܗܘܐ ܕܝܠܝܬܐ ܕܐܗܐ ܙܒܢܐ؟ ܡܐ ܝܗܘܐ ܕܝܠܝܬܐ ܕܐܗܐ ܙܒܢܐ؟ ܨܦܝܝ. ܕܝܠܝܬܐ ܕܙܒܢܐ ܟܐ ܦܐܫ ܥܬܝܩܐ ܝܗܘܐ ܚܕ ܒܪܢܫܐ ܬܟܠ ܗܘܐ ܥܠ ܨܝܕܐ. ܥܠ ܨܝܕܐ. طبعا صيد ܚܝܘܬ̈ܐ. ܘܡܘ ܐܚܪܢܐ؟ ܒܪܢܫܐ ܬܟܠ ܗܘܐ ܥܠ صيد ܚܝܘܬ̈ܐ، ܫܒܘܩ ܡܢ ܗܕܟ ܝܕܥ ܠܗ ܠܢܘܪܐ، ܝܕܥ ܗܘܐ، ܝܕܥ ܗܘܐ ܠܢܘܪܐ. ܝܕܥ ܗܘܐ ܠܢܘܪܐ، ܬܟܠ ܗܘܐ ܥܠ ܚܕ، تقريبا ܐܢܐ ܬܪܝ ܢܘܩܙ̈ܐ، ܝܥܢܝ خصاص، ܝܕܥ ܠܗ ܢܘܪܐ. طبعا ܝܕܥܝܬܘܢ ܢܘܪܐ ܢܩܪ ܗܘܐ ܟܐܦܐ، ܦܝܫܐ ܗܘܐ ܓܕܚܐ ܘܡܦܠܛ ܗܘܐ ܢܘܪܐ ܡܢܗ ܕܝܗ، ܐܢ ܚܕ طريقة ܡܝܬܐ ܗܘܐ ܠܗ، ܡܨܚ ܐܡܪܚ ܚܕ ܟܐܦܐ، ܒܝܠ ܬܪܝ ܟܐܦ̈ܐ ܝܥܒܕ ܗܘܐ ܚܕ شرارة، ܕܚܕ ܡܦܠܛ ܗܘܐ ܢܘܪܐ ܡܢܗ ܕܝܗ. ܡܢܕܝ ܐܚܪܢܐ طبعا ܝܕܥ ܗܘܐ ܨܝܕܐ. ܨܝܕܐ ܗܠܒܬ ܝܗܘܐ ܚܕ ܡܢܕܝ ܐܢܢܩܝܐ ܓܘ ܚܝܘܬܐ ܕܝܗ، ܘܡܢܕܝ ܐܚܪܢܐ ܝܗܘܐ ܟܦܫܬܐ ܘܠܩܛܐ، ܝܥܢܝ ܐܙܠ ܗܘܐ ܓܘ ܥܘܐ، ܓܘ ܒܣܬܢ̈ܐ، ܚܩܠܢ̈ܐ، ܡܢܕܝ ܕܓܡܥ ܗܘܐ ܠܗ، ܡܦܠܚ ܗܘܐ ܠܗ، ܡܨܚ ܐܡܪܚ ܝܘܡܐܝܬ ܓܘ ܚܝܘܬܐ. ܐܢܐ ܝܗܘܐ ما يخص ܕܝܠܝܬܐ ܕܙܒܢܐ ܟܐ ܦܐܫ ܥܬܝܩܐ. ܨܦܝܝ. ܕܐ ܡܫܢܚ ܙܒܢܐ ܟܐ ܦܐܫ ܡܨܥܝܐ. ܙܒܢܐ ܟܐ ܦܐܫ ܡܨܥܝܐ. ܝܥܢܝ ܚܕ ܙܒܢܐ ܟܐ ܦܐܫ ܡܨܥܝܐ. طبعا ܐܟܐ ܒܪܐ ܠܗ ܫܘܚܠܦܐ، ܚܕܟܐ ܕܪܓܐ ܕܚܡܝܡܘܬܐ ܪܡ ܠܗ تقريبا ܒ1 ܕܪܓܐ ܘܦܠܓܐ، ܒ1 ܕܪܓܐ ܘܦܠܓܐ، ܡܨܚ ܐܡܪܚ ܗܘܐ ܠܗ ܫܘܚܠܦܐ. ܦܒܪܢܫܐ ܒܫܪܐ ܠܗ ܦܠܛܐ ܡܢ ܓܦܦ̈ܐ ܘܨܠܝܐ ܠܕܫܝܬ̈ܐ ܘܙܘܡ̈ܐ ܘܠܕܘܟܢ̈ܐ ܐܚܪ̈ܢܐ ܘܠܚܦܐ ܕܛܘܪ̈ܢܐ ܘܚܝܐ ܬܡܐ ܘܡܫܘܪܐ ܠܗ ܢܝܚܐ ܢܝܚܐ. لأن ܩܡܘ ܒܪܐ ܠܗ، ܡܨܚ ܚܕܟܐ انحسار ܓܘ ܬܠܓܐ ܘܒܨܪܬܐ ܕܕܪܓܐ، ܝܥܢܝ ܕܪܓܐ ܘܙܝܕܬܐ ܕܝܗ ܚܕܟܐ ܢܝܚܐ ܢܝܚܐ. ܥܒܕ ܠܗ ܚܕ ܫܘܚܠܦܐ ܡܨܚ ܐܡܪܚ ܓܘ، ܐܘܟܝ، ܓܘ ܚܝܘܬܐ ܕܒܪܢܫܐ. ܨܦܝܝ. ܩܡ ܟܠ ܡܢܕܝ ܒܐܬܚ ܚܙܚ ܕܝܠܝܬܐ ܕܝܢ، ܒܣܡܐ ܒܛܠܐ ܦܐ 86، ܐܝܬܠܘܟ ܐܚܪ ܬܠܬܐ ܓܪ̈ܓܐ، ܥܒܕܬ ܠܗ ܕܝܠܝܬܐ ܕܙܒܢܐ ܟܐ ܦܐܫ ܡܨܥܝܐ. ܙܒܢܐ ܕܟܐ ܦܐܫ ܒܪ ܡܨܥܝܐ. ܚܕ، ܐܝܬܠܘܟ ܠܐܟܐ ܢܛܪ ܗܘܐ ܠܦܪܕܐ ܓܘ ܚܦܪܢܝܬܐ. ܚܕ، ܢܛܪ ܠܦܪܕܐ ܓܘ ܚܦܪܢܝܬܐ. ܝܥܢܝ ܡܢܕܝ ܕمنتوجات زراعية، ܦܪܕܐ، حبوب، ܓܘ ܡܨܚ ܐܡܪܚ ܠܢܝܬܐ، ܚܦܪܢܝܬܐ، معادن فخارية، ܢܛܪ ܗܘܐ ܠܗ ܓܘ ܕܝܗ. ܡܢܕܝ ܐܚܪܢܐ، ܛܪܣ ܗܘܐ ܡܓܠܐ ܡܢ ܐܠܥܐ ܕܚܝܘܐ. ܬܪܝ، ܛܪܣܬܐ ܕܡܓܠܐ ܡܢ ܐܠܥܐ ܕܚܝܘܬ̈ܐ. ܛܪܣ ܗܘܐ منجل ܐܘ ܚܙܕܐ. ܛܪܣ ܗܘܐ ܠܗ ܡܢ ܐܠܥܐ ܕܚܝܘܬ̈ܐ. ܡܨܚ ܐܡܪܚ ܢܘܩܙܐ ܬܠܬܐ، ܢܘܩܙܐ ܬܠܬܐ ܝܗܘܐ، ܐܡܪܚ ܝܗܘܐ ܝܕܥ ܠܗ، ܝܕܥ ܠܗ ܐܣܐ، أساس، ܐܣܐ ܩܐ ܙܪܘܥܬܐ. ܝܥܢܝ ܠܐ ܝܠܗ ܗܘܝܐ ܙܪܘܥܬܐ ܒܐܣܟܝܡܐ ܬܡܝܡܐ، ܝܠܗ ܗܘܝܐ ܡܨܚ ܐܡܪܚ ܝܠܗ ܕܝܗ أساسيات الزراعة. ܙܪܘܥܬܐ ܘܝܕܥܬܐ ܕܒܪܢܫܐ ܡܫܟܚܬܐ ܕܝܗ ܝܠܗ ܒܙܒܢܐ ܟܐ ܦܐܫ ܚܕܬܐ. ܝܠܘܦܢ ܝܕܝܕ̈ܐ، ܕܐܗܐ ܒܐܬܚ ܡܫܪܚ ܒܐܡܪܚ ܡܘܕܝ ܝܠܗ ܡܝܕܥܬܐ ܕܝܗ، ܡܝܕܥܚ ܠܗ ܙܒܢܐ ܟܐ ܦܐܫ ܡܨܥܝܐ، ܡܐܟ ܕܐܡܪܝ ܩܐܠܘܟܘܢ، ܘܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܐ ܕܝܘܟܘܢ، ܘܒܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ.